ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། མཆོད་བརྗོད་སྔོན་དུ་བཏང་སྟེ། ད་དེ་རིང་ང་ཏང་ཡང་སློབ་ཚན་པོ་ཁེ་ཏེ་ནང་འདི་ས་བཅད་པོ་དེ་རིང་ཞུ་བ་མེད། ག་ཁེ་ཏེ་ན་ས་བཅད་པོ་ང་ཏང་མདང་ཞུས་ཚར་ཏེ་ཡིན། སོང་པ་སང་ན་ག་དེ་རིང་ཁེ་ཏེ་ན་ང་ཏང་མདང་ག་ངེས་འབྱུང་ཧ་ལེ། ངེས་འབྱུང་སྐྱེ་དགོས་པའི་རྒྱུ་མཚན། ངེས་འབྱུང་སྐྱེད་པའི་ཚུལ། ངེས་འབྱུང་སྐྱེས་པའི་ཚད་ས་བཅད་གསུམ་ཡོད་པའི་ནང་ན་དེ་ནི་གཉིས་པ་ངེས་འབྱུང་སྐྱེ་ག་ཁེ་ཏེ་ན་སྐྱེད་པའི་ཚུལ། ངེས་འབྱུང་སྐྱེད་པའི་ཚུལ་ལ་མདང་ང་ཏང་རྩ་བ་ཁེ་ཏེ་ན་དལ་འབྱོར་རྙེད་དཀའ་ཚེ་ལ་ལོང་མེད་པ། ཡིད་ལ་གོམས་པ་ཚེ་འདིའི་སྣང་ཤས་ལྡོག། ལས་འབྲས་མི་བསླུ་འཁོར་བའི་སྡུག་བསྔལ་རྣམས། ཡང་ཡང་བསམ་ན་ཕྱི་མའི་སྣང་ཤས་ལྡོག་ཟེར་མཁན་ནི་ཚིག་དེ་ནི་ཤོ་ལོ་ཀ་གཅིག་ཡིན་ནོག། དེ་ནང་ཤོ་ལོ་ཀ་གཅིག་པའི་ནང་དེ་ནི་ཚིག་གཉིས་ག་དལ་འབྱོར་རྙེད་དཀའ་ཚེ་ལ་ལོང་མེད་པ། ཡིད་ལ་གོམས་པ་ཚེ་འདིའི་སྣང་ཤས་ལྡོག་ཟེར་མཁན་པོ་ཁེ་ཏེ་ན་ང་ཏང་མདང་ཞུས་ཚར་ཏེ་ནོག་ཧ་ལེ། སོང་པ་སང་ན་ད་དལ་འབྱོར་རྙེད་དཀའ་ཚེ་ལ་ལོང་མེད་པ། ཡིད་ལ་གོམས་པ་ཚེ་འདིའི་སྣང་ཤས་ལྡོག་ཟེར་མཁན་པོ་ཅིག་ག་ངེས་འབྱུང་རྣམ་པར་དག་པ་ཅིག་རྒྱུད་ལ་སྐྱེ་བ་ལ་ག་ཚེ་འདིའི་སྣང་ཤས་ལྡོག་དགོས་པ་དང་ཕྱི་མའི་སྣང་ཤས་ལྡོག་དགོས་པ་གཉིས་དགོས་ཏེ་ནང་། ཚེ་འདིའི་སྣང་ཤས་པོ་ཁེ་ཏེ་ན་ག་ཟུག་གི་ལྡོག་དགོས་ས་ནོག་ཟེར་ན། ཚེ་འདིའི་སྣང་ཤས་ལྡོག་སྟངས་ཡང་ཐབས་པོ་ཁེ་ཏེ་ན། དལ་འབྱོར་རྙེད་དཀའ་བསམ་པའི་སྒོ་ན་ཚེ་འདིའི་སྣང་ཤས་ལྡོག་ཚུལ། དེ་ན་ཙོགས་ལ་ཚེ་ལ་ལོང་མེད་པ་ཟེར་མཁན་པོ་ཅིག་ང་ཏང་འཆི་བ་མི་རྟག་པ་བསམ་པའི་སྒོ་ན་ཚེ་འདིའི་སྣང་ཤས་ལྡོག་སྟངས་ཅིག་གཉིས་ང་ཏང་མདང་མདོར་བསྡུས་མདོར་བསྡུས་བཅོས་ཏེ་ཞུས་ཏེ་ཡོངས་ཏེ་ནོག། ད་དེའང་ག་ཁེ་ཏེ་ན་བདེན་པ་རང་ང་ཏང་ཚེ་འདིའི་ཅ་ལག་དངོས་པོ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་ག་ཟུག་ཞིག་ལ་ཡང་ང་ཏང་མ་ཆགས་མ་ཞེན་པ་ཡིན་ནའང་དེ་ཚང་མ་མདང་ཞུ་མཁན་ནང་ཙོགས་ལ་ང་ཏང་དགོས་ཏེ་ནོག། ང་ཏང་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་དགོས་ཏེ་ནོག། མཐུན་རྐྱེན་ཕུན་སུམ་ཚོགས་པ་དགོས་ཏེ་ནོག། ཡིན་ནའང་མ་ཆགས་མ་ཞེན་པའི་སྒོ་ན་དེ་དག་ལ་ཆགས་ཏེ་འདུག་ན་ག་ཁེ་ཏེ་ན་དེའི་དབང་གིས་ང་ཏང་ཉོན་མོངས་པ་མང་པོ་ཞིག་བསགས་ཏེ་ང་ཏང་སྡིག་པ་མང་པོ་ཞིག་བསགས་ཀྱག། སོང་པ་སང་ན་མ་ཆགས་མ་ཞེན་པའི་སྒོ་ན་ལོངས་སྤྱོད་དགོས་ཤེས་པོ་ཁེ་ཏེ་ན་ཁག་ཅན་པོ་མདང་དེ་ན་གསུངས་ཏེ་ནོག། ད་དེ་རིང་ག་ཁེ་ཏེ་ན་ང་ཏང་ལས་འབྲས་མི་བསླུ་འཁོར་བའི་སྡུག་བསྔལ་རྣམས། ཡང་ཡང་བསམ་ན་ཕྱི་མའི་སྣང་ཤས་ལྡོག་གསུངས་ཏེ་བ་ལེ། སོང་པ་སང་ད་འོ་ན་ང་ཏང་གོ་མེ་ཀ་ང་ཏང་ཚང་མ་དེ་ནི་ག་ཤེས་དགོས་ཤེས་པོ་ཁག་ཅན་པོ་ག་ཅི་འདུག་ཟེར་ན། ཕྱི་མའི་སྣང་ཤས་ཟེར་མཁན་པོ་ཅིག་ག་ཟུག་ཞིག་ག་ཕྱི་མའི་སྣང་ཤས་ཟེར་མཁན་པོ་ཅིག་ཧ་ལེ། ག་རང་ཧ་ལེ། སྐྱེ་བ་ཕྱི་མར་ལུས་ལོངས་སྤྱོད་གནས་དེ་ན་ཙོགས་ལ་ཡོ་བྱད་ཕུན་སུམ་ཚོགས་པ་ད་ང་ཏང་ཟེར་ན་ཁང་པ་འདུག་ས་ག་རི་འོ་དེ་ན་ཙོགས་ལ་ད་ང་ཏང་དེ་མ་ཡིན་པའི་ད་ཕྱི་མ་དེ་ཟུག་ཞིག་དོན་དུ་མ་ངེས་ན་འོ་དེ་ནི་ང་ཕྱི་མ་སྐྱེ་བ་ཕྱི་མ་ལྷ་གནས་ཡང་དེ་ཟུག་ཞིག་ག་སྐྱེ་དགོས་ཤ་རག། དེ་ན་ཙོགས་ལ་མ་ན་ཕུན་སུམ་ཚོགས་པའི་གནས་ཤིག་ག་སྐྱེ་དགོས་ཤ་རག། འོ་བདེ་བ་ཅན་ལ་སྐྱེ་དགོས་ཤ་རག་ཟེར་ཡིན་ན་ཟུག་ང་ཏང་བདེ་བ་ཅན་ལ་སྐྱེ་ཅེས་པོ་ཁེ་ཏེ་ན་ག་ཁེ་ཏེ་ན་ང་ཏང་སྐྱེ་དགོས་སྨོན་ལམ་བཏབ་ཆོག་ཅེས་ཟེར་ནོག། ཡིན་ན་ཕྱི་མ་དལ་འབྱོར་གྱི་ལུས་རྟེན་ཐོབ་ཅེས་ལ་ང་ཏང་སྨོན་ལམ་བཏབ་པ་ནོག། ཡིན་ན་ཡང་ད་དེ་ཀ་ན་ཁེ་ཏེ་ན་ག་ཁེ་ཏེ་ན་ང་ཏང་སྐྱེ་བ་ཕྱི་མ་བདེ་འགྲོ་ལྷ་མིའི་གོ་འཕང་ཐོབ་ཅེས་པོ་ཁེ་ཏེ་ན་སྨོན་ལམ་བཏབ་འོ་ཟུག་ཞིག་ལ་ང་ཏང་དགོས་ཤ་རག་སེམས་ཏེ་ང་ཏང་དེའོ་ཁེ་ཏེ་ན་ག་ཐབས་ལམ་ཅིག་ག་ང་ཏང་ཁེ་ཏེ་ན་འགྲོ་བ་སེམས་ཅན་ཐམས་ཅད་ཀྱི་མདུན་དུ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དོན་དུ་གཉེར་མཁན་ཅིག་ཡིན་པ་སང་ན་དེ་འདྲའི་ཡང་དེ་ཟུག་གི་ཡང་དག་པའི་སངས་རྒྱས་ཀྱི་གོ་འཕང་ཐོབ་པ་ལ་ཐབས་དལ་འབྱོར་གྱི་ལུས་རྟེན་ཅིག་བསྟེན་ཏེ་མེ་ནི་དལ་འབྱོར་གྱི་ལུས་རྟེན་ཅིག་མ་བསྟེན་ལ་དེ་ནི་ག་ང་ཏང་སྐྱེ་བའོ་ཁེ་ཏེ་ན་ངན་སོང་གསུམ་གང་རུང་ཅིག་གུ་སྐྱེ་ན་ང་ཏང་མཐའ་མེད་ཀྱི་གྲུབ་འབྲས་ཡང་མིན་ན་སངས་རྒྱས་ཀྱི་གོ་འཕང་དོན་དུ་གཉེར་ཅེས་ལ་མང་སྟེ་ཡང་ཐག་རིང་ཆེད་ཀྱག། དེ་ན་ཙོགས་ལ་ང་ཏང་དག་པའི་ཞིང་དུ་སྐྱེ་ཅེས་དང་བདེ་བ་ཅན་དུ་སྐྱེ་ཅེས་སི་སྨོན་ལམ་བཏབ་སྟེ་ཨི་ཟུག་གི་རེ་བ་རྒྱབ་ཅེས་པོའང་ཁེ་ཏེ་ན་ཅི་ན་ཟེར་ན་ང་རང་གཅིག་པོ་སྐྱིད་པོ་ཡོང་ན་ང་དེ་ནས་དེ་ནང་སྡུག་བསྔལ་མེད་ཀྱག་ཟེར་འདུག། ང་རང་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོད་ཀྱག་ཟེར་འདུག། འོ་ང་རང་དེ་ཟུག་ཞིག་བདེ་སྐྱིད་ཅིག་ཐོབ་ན་བསམ་སྟེ་ང་ཏང་དག་ཞིང་དུ་སྨོན་ལམ་བཏབ་ན་དེའོ་ནོར་ཏེ་ནོག། ག་དག་ཞིང་དུ་ང་ཏང་དཔེར་ན་བདེ་བ་ཅན་ལ་སྐྱེ་ཅེས་སི་སྨོན་ལམ་དག་ཞིང་དུ་སྐྱེ་ཅེས་སི་ཕྱི་མ་སྐྱེ་བ་ཕྱི་མ། སྨོན་ལམ་བཏབ་དགོས་ཤེས་པོ་ཅི་ན་དག་པའི་ཞིང་དུ་ང་ཏང་སྐྱེ་ན་ཅི་ཡོད་ཀྱག་ཟེར་ན་དག་པའི་ཞིང་ང་ཁེ་ཏེ་ན་ང་ཏང་རྫུ་འཕྲུལ་མཐུ་ནུས་པ་མངོན་ཤེས་ལ་སོགས་པ་མང་པོ་ཞིག་ཐོབ་ཡོད་པ་སང་ན་དེ་ཀུན་ཐོབ་སྟེ་སྟིང་ན་ག་ང་ཏང་མཐར་ཐུག་གི་འབྲས་བུ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ལམ་པོ་མགྱོགས་པ་ནང་མགྱོགས་པ་སྒྲུབ་ཐུབ་ཅེས་མྱུར་པོ་ཡོད་མཁན་ས་ཆོད་ཆེན་མོ་ཡོད་མཁན་ཡོང་ཨེ་ཞུ་ནོག། དཔེར་ན་ང་ཏང་ག་དག་ཞིང་དུ་སྐྱེས་ན་རྫུ་འཕྲུལ་དང་མཐུ་དང་མངོན་ཤེས་ལ་སོགས་པ་བསམ་གྱིས་མི་ཁྱབ་པ་མང་པོ་ཞིག་ཐོབ་པ་པོ་ཅིག་ང་ དང་སྙིང་རྗེ་ཀུན་ནས་བསླངས་ཏེ་མ་དག་པའི་རྫུ་འཕྲུལ་དང་མཐུ་དང་ནུས་པའི་དབང་གིས་མ་དག་པའི་ཞིང་དུ་ཡོངས་ཏེ་མ་དག་པའི་ཞིང་གི་འགྲོ་བ་སེམས་ཅན་ཀུན་ལ་ལམ་སྟོན་མཛད་དེ་ཁོང་ཚང་མ་དག་ཞིང་དུ་ཁྲིད་དེ་རིམ་གྱིས་རིམ་གྱིས་ཁོང་ཚང་མ་ཡང་ག་བདེ་བ་ག་ཁེ་ཏེ་ན་སངས་རྒྱས་སི་གོ་འཕང་ཁྲིད་ཅེས་སི་ཐབས་ལམ་ཅིག་ག་ང་དང་དག་ཞིང་དུ་སྐྱེ་དགོས་ཤེས་སི་སྨོན་ལམ་བཏབ་དགོས་ཤེས། དེ་ན་ཙོགས་ལ་སྐྱེ་བ་སྟིང་མ་དལ་འབྱོར་གྱི་ལུས་རྟེན་ཕུན་སུམ་ཚོགས་པ་ཅིག་ང་དང་སྐྱེ་ཅེས་སི་སྨོན་ལམ་བཏབ་དགོས་ཤེས་པོ་ཁེ་ཏེ་ན་ག་ཡང་ང་དང་དག་ས་དེ་ག་ཁེ་ཏེ་ན་འཁོར་བའི་ནང་དེའང་འཁོར་བའི་གནས་ཨིན་ནོག་ད། ཨིན་ན་ཡང་དེ་ཡོད་ཁེ་ཏེ་ན་ག་ཁེ་ཏེ་ན་དལ་འབྱོར་གྱི་ལུས་རྟེན་བཟང་པོ་ལ་ཐེབས་ཏེ་སངས་རྒྱས་ཀྱི་གོ་འཕང་སྒྲུབ་ཉན་ཅེས་ཤེས་པ་སང་ན་འོ་དེ་ཆེད་དུ་འོ་ད་ང་ངན་སོང་དུ་སྐྱེ་ན་ད་སྡུག་བསྔལ་དང་མི་ལུས་རིན་པོ་ཆེ་སྐྱེ་བ་ཕྱི་མ་བདེ་འགྲོ་ལྷ་མིའི་གོ་འཕང་ཅིག་ཐོབ་ན་ད་སྐྱིད་པོ་ཡོད་ཅེས་རག་བསམ་ན་བསམ་སྟེ་དེ་ན་གཅིག་པོ་བསམ་སྟེ་དེ་ན་ལ་ཆགས་ཏེ་ཞེན་ཏེ་འདུག་ན་ཡང་དེའང་དོན་དུ་གཉེར་ཅེས་སུ་མ་འགྲིག་ག་ནོག་ག་ཁེ་ཏེ་ན་ང་དང་བདེ་འགྲོ་ལྷ་མིའི་གོ་འཕང་ཐོབ་པ་པོ་ཅིག་ཅི་ཆེད་ཀྱག་ཟེར་ན། རང་ཉིད་ཀྱི་ང་དང་སྙིང་གི་བསམ་བློ་སེམས་ཕུགས་ཀྱི་དམིགས་ཡུལ་ཅིག་གི་ད་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་དོན་དུ་གཉེར་མཁན་ནི་མི་ཞིག་ཡིན་པ་སང་ན། དེ་ཟུག་གི་དེ་ནི་ལུས་རྟེན་བཟང་པོ་ཐོབ་སྟེ་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་མྱུར་དུ་ཐོབ་ཅེས་སི་ཕི་ཡ། དཔེར་ན་ང་དང་འཇམ་མགོན་བླ་མ་ཙོང་ཁ་པ་ཆེན་པོ་དེས་གསུངས་འདུག་བ་ལེ། ལམ་མཆོག་སྒྲུབ་ལ་མཚན་ཉིད་ཚང་བའི་རྟེན། མ་རྙེད་བར་དུ་ས་ཆོད་མི་འོང་བས། དེ་ཡི་མ་ཚང་མེད་པའི་རྒྱུ་ལ་བསླབ་གསུངས་འདུག་བ། འོ་ལ། དལ་འབྱོར་གྱི་ལུས་རྟེན་བཟང་པོ་ཞིག་མ་ཐོབ་པ་ལ་མ་རྙེད་པ་ལ་ག་སངས་རྒྱས་སི་གོ་འཕང་ཆ་ཅེས་སི་ལམ་དེ་ནི་ག་ཁེ་ཏེ་ན་ས་ཆོད་ཡོང་བ་མི་ནུག་ཟེར་ཏེ་གསུངས་པ་སང་ན་ང་དང་ཕྱི་མའི་སྣང་ཤས་ལྡོག་དགོས་ཤེས་པོ་ཁེ་ཏེ་ན་ད་ག་ཟུག་གི་སྣང་ཤས་ལྡོག་དགོས་ཤེས་སི་དོན་དག་པོ་ཁེ་ཏེ་ན་འོ་ཟུག་ཤེས་ཆེད་ཀྱག་དེ་ན་ཙོགས་ལ་ག་ད་ང་དང་ཁེ་ཏེ་ན་ཕྱི་མའི་སྣང་ཤས་ལྡོག་པ་ལ་ཨིན་ན་ཟུག་གི་ལམ་རིམ་རྣམས་དཔེ་ཆ་ཡང་ཚང་མའི་ནང་གསུང་སྟངས་མ་མང་པོ་ནོག་ཨིན་ནའང་དག་ས་ང་དང་ལམ་གཙོ་རྣམ་གསུམ་མི་ནང་ཁེ་ཏེ་ན་ད་ཕྱི་མའི་སྣང་ཤས་ལྡོག་ཅེས་སི་ཐབས་ལམ་པོ་ཁེ་ཏེ་ན་ལས་འབྲས་མི་བསླུ་བ་བསམ་ཚུལ་གཅིག་དང་འཁོར་བའི་སྡུག་བསྔལ་བསམ་ཚུལ་གཉིས་ཀྱི་སྒོ་ན་ག་ཁེ་ཏེ་ན་ང་དང་ཕྱི་མའི་སྣང་ཤས་ལྡོག་སྟངས་པོ་གསུངས་འདུག་བ་ལེ། ད་ལས་འབྲས་མི་བསླུ་བ་བསམ་ཚུལ་ཟེར་མཁན་པོ་ཅིག་ལས་འབྲས་མི་བསླུ་བ་ག་ཟུག་གི་བསམ་དགོས་བསམ་ཟེར་ན་ང་དང་མགོན་པོ་ཀླུ་སྒྲུབ་ཀྱིས་ཧ་ལེ། མི་དགེ་བ་ལ་སྡུག་བསྔལ་འབྱུང་། དེ་བཞིན་ངན་འགྲོ་ཐམས་ཅད་དོ། དགེ་ལ་བདེ་འགྲོ་ཐམས་ཅད་དང་། སྐྱེ་བ་ཀུན་ཏུ་བདེ་བ་དག་གསུངས་འདུག་བ་ལེ། གསུངས་པ་སང་ན་ང་དང་ལས་དགེ་བ་བཅོས་ཏེ་སྟིང་ན་འབྲས་བུ་སྡུག་བསྔལ་ཅིག་མ་གཏོགས་བདེ་སྐྱིད་ཅིག་ནམ་ཡང་ཡོང་བ་མ་ནོག་ལས་མི་དགེ་བ་བཅོས་ཏེ་སྟིང་ན་འབྲས་བུ་སྡུག་བསྔལ་ཅིག་མ་གཏོགས་བདེ་སྐྱིད་ཅིག་མ་ན་ཡོང་བ་མ་ནོག་གསུངས་པ་སང་ན་རྒྱུ་དགེ་བ་བསགས་པ་ལ་བརྟེན་ན་འབྲས་བུ་བདེ་བ་དང་རྒྱུ་མི་དགེ་བ་བསགས་པ་ལ་བརྟེན་ན་འབྲས་བུ་སྡུག་བསྔལ་ཡོང་ཅེས་པོ་ཁེ་ཏེ་ན་ལས་འབྲས་མི་བསླུ་བ་བསམ་ཚུལ། ད་དེ་ན་ཡང་ལས་འབྲས་མི་བསླུ་བ་ཟེར་མཁན་པོ་ཅིག་བདེན་པ་ག་ཁེ་ཏེ་ན་དུས་རྒྱུན་ན་ང་དང་ཟེར་ནི་ག་དཔེ་ཡ་དེ་བོར་ཏེ་ཡོང་འདུག་ག་ལེ། ག་ང་དང་ཁེ་ཏེ་ན་ས་བོན་ཚ་བ་ཅིག་དཔེར་ན་ང་དང་གྲོ་བཏབ་ན་སྨྱུ་གུའང་གྲོའི་སྨྱུ་གུ་སྐྱེ་ཡ་ནོག་མ་གཏོགས་སྲན་མའི་སྨྱུ་གུ་སྐྱེ་ཡ་མི་ནུག་ག་ལེ། སྲན་མ་བཏབ་ན་འབྲས་བུའང་སྲན་མ་ཞིག་སྐྱེ་ཡ་ནོག་མ་གཏོགས་གྲོ་སྐྱེ་ཡ་མ་ནོག་ཟེར་ཏོག་ད་དེ་ན་ཙོགས་ལ་ང་དང་རྒྱུ་དགེ་བ་ཞིག་བསྒྲུབ་ན་འབྲས་བུའང་བཟང་པོ་ཞིག་མ་གཏོགས་འབྲས་བུ་ངན་པ་ཞིག་སྨིན་ན་མ་ནོག་རྒྱུ་ངན་པ་ཞིག་བཅོས་ན་འབྲས་བུ་ཡང་ག་ཁེ་ཏེ་ན་ང་དང་ངན་པ་ཞིག་མ་གཏོགས་བཟང་པོ་ཞིག་སྨིན་ན་མ་ནོག་ད་གལ་ཏེ་ང་དང་ལས་འབྲས་བསམ་ན་ལས་འབྲས་ལ་ཡིད་ཆེས་སི་དད་པ་རྙེད་ད་ནོག་ལས་འབྲས་ལ་ཡིད་ཆེས་ཀྱི་དད་པ་ཁེ་ཏེ་ན་བདེན་པ་ང་དང་འཇིག་རྟེན་པའི་ཡང་དག་པའི་ལྟ་བ་ཞུ་ནོག་དེ་ལ། ད་ང་དང་དག་ས་ལྟ་བ་ཞིག་སྐྱེ་ཉན་ཆ་ཡོད་ན་ཅི་སྐྱེ་ཆ་ཡོད་ཀྱག་ཟེར་ན་འཇིག་རྟེན་པའི་ཡང་དག་པའི་ལྟ་བ་ཞིག་སྐྱེ་ཉན་ཆ་ཡོད་ཀྱག་ལས་འབྲས་ལ་ང་དང་སེམས་གཏིང་ན་བསམ་བློ་ཁུར་ཏེ་ཡོད་མཁན་ནི་མི་ཞིག་གིས་ལས་མི་དགེ་བ་ནམ་ཡང་བསགས་མ་ནོག་ཅི་ཡ་ཟེར་ན་ཁོས་དེ་ཀ་ན་རང་སྐྱོང་ཡོང་ཆ་པོ་ཧ་གོ་ཡོད་པ་སང་ན། འོ་དེ་ནོག་ད་སོང་པ་སང་ན་ང་དང་དེ་ཀ་ན་ག་ཁེ་ཏེ་ན་ལས་འབྲས་མི་བསླུ་བ་ས། ད་དེ་ན་ཙོགས་ལ་འཁོར་བའི་སྡུག་བསྔལ། འཁོར་བའི་སྡུག་བསྔལ་ཟེར་མཁན་པོ་ཅིག་ང་དང་འཁོར་བ་ཟེར་མཁན་པོ་ཅིག་སྲིད་རྩེ་ན་མནར་མེད་བར་དུ་འཁོར་བའི་གནས་ཡིན་ནོག་ཡིན་ན་ཟུག་ང་དང་དེ་ནི་ག་ལྷ་གཟུགས་ཁམས་པའི་ལྷ་དང་གཟུགས་མེད་ཁམས་པའི་ལྷ་དང་དེ་ན་ཙོགས་ལ་ང་དང་འདོད་པའི་ལྷ་ལ་སོགས་པ་མང་པོ་ཞིག་ཡོད་དེ་ནོག་ཁོང་ང་གནས་སྐབས་ད་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོད་དེ་ནོག་བདེན་པ་ཡོད་དེ་ནོག་ཁོ་སྐྱེ་བ་སྔན་མ་ག་ཁེ་ཏེ་ན་ང་དང་ག་ཁེ་ཏེ་ན། ཧ་ལས་ཚུལ་ཁྲིམས་རྣམ་པར་དག་པ་གཞིར་བཟུང་སྨོན་ལམ་དྲི་མ་མེད་པ་མཚམས་སྦྱར་ཏེ་ང་དང་བདེ་འགྲོའི་གནས་ཐོབ་པ་ལ་དགེ་བ་མང་པོ་ཞིག་བསགས་པ་སང་ན། ཡིན་ན་ཡང་ག་དཔེར་ན་ང་དང་བདེ་འགྲོའི་དག་ས་ང་དང་ཐོབ་སྟེ་ཡོད་མཁན་ནི་མིའི་ལུས་རྟེན་པོ་ཁེ་ཏེ་ན་བདེ་འགྲོའི་གོ་འཕང་ཡིན་ནོག་བདེ་འགྲོའི་གོ་འཕང་ཡིན་ནོག་བདེན་པ་ཡིན་ནོག་ཡིན་ན་ཡང་དེ་ཀ་ན་ཁེ་ཏེ་ན་ང་དང་ཡང་གཏན་དུ་ང་དང་ཡང་སྡུག་བསྔལ་མྱོང་མི་དགོས་ཤེས་སི་གནས་ཤིག་ཐོབ་སྟེ་ནོག་ག་ཟེར་ན་མ་ནོག་ག་ལེ། ཡང་ང་དང་དཔེར་ན་དག་ས་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སྟེ་ཡོད་ན་ཡང་སྐྱེ་བ་སྟིང་མ་ག་རུ་ག་རུ་སྐྱེ་དགོས་སེ། ཅང་གཏན་འཁེལ་མི་ནུག་ལེ། འོ་སོང་པ་སང་ན་དལ་འབྱོར་གྱི་མི་ལུས་རིན་པོ་ཆེ་ཨིན་ན་ཟུག་གི་མངོན་མཐོའི་གོ་འཕང་ཨིན་ནོག། ག་དལ་འབྱོར་གྱི་མི་ལུས་རིན་པོ་ཆེ་དེ་ན་ཟུག་ལྷ་ག་ཟུག་ཞིག་ཨིན་ན་དེ་དག་ཚང་མ་ཡང་སྡུག་བསྔལ་གྱི་རང་བཞིན་ཅན་དུ་ཨིན་མཁན་པོ་བསམས་ཏེ་དེ་སྡུག་བསྔལ་གྱི་རང་བཞིན་པོ་ཤེས་སན་པོ་ཅིག་ང་དང་དེ་ལ་ཐར་འདོད་ཀྱི་བློ་སྐྱེ་ནོག། དེ་སྡུག་བསྔལ་གྱི་རང་བཞིན་ག་ཨིན་མཁན་པོ་ཤེས་སན་པོ་ཅིག་དེ་ལ་ང་དང་ངེས་འབྱུང་སྐྱེ་ནོག། མདོར་བསྡུ་ན་ཁོའང་འཁོར་བའི་གནས་ཤིག་ཡིན་པ་སང་ན་ང་དང་མདང་ན་བློ་སྦྱོང་ཞེན་པ་བཞི་བྲལ་ལི་ནང་དེ་ཚིགས་པོ་ང་དང་དྲངས་པིན། ཚེ་འདི་ལ་ཞེན་ན་ཆོས་པ་མིན། འཁོར་བ་ལ་ཞེན་ན་ངེས་འབྱུང་མིན་ཟེར་བ་ཅིག། གལ་ཏེ་དལ་འབྱོར་གྱི་མི་ལུས་རིན་པོ་ཆེ་ལ་ང་དང་ཆགས་ཞེན་བཅོས་སེ་འདུག་ན་དེའང་འཁོར་བའི་གནས་ཤིག་ཡིན་པ་སང་ན་དེ་ཞེན་པ་དེ་འཁོར་བ་ལ་ཞེན་པའི་ཞེན་པ་སོང་པ་སང་ན་དེ་ངེས་འབྱུང་འགྱུར་ར་ནོག་ག་ཟེར་ན་རྩ་བ་ཉིད་ནས་འགྱུར་ར་མ་ནོག། སོང་པ་སང་ན་ང་དང་འཁོར་བའི་གནས་ག་ཟུག་ཞིག་ཡིན་ན་དཔེར་ན་ང་དང་དག་ས་དལ་འབྱོར་གྱི་མི་ལུས་རིན་པོ་ཆེ་ང་དང་མི་གཟུགས་པོ་བདེན་པ་ཞིག་ཐོབ་སྟེ་ཡོད་དེ་ནོག། དེའོ་ཁེ་ཏེ་ན། ཨིན་ན་ཟུག་གི་ང་དང་དེ་ཀ་ན་ཕན་ཐོགས་ཅོ་ཉན་མཁན་ཅིག་ག་མ་ཕན་ཐོགས་ཉན་སྒྲུབ་ཆ་ཡོད་ཀྱག། ང་དང་དེ་ཀ་ན་སྡུག་བསྔལ་ལ་མང་པོ་ཞིག་ཡོངས་ཏེ་ཡོད་དེ་ནོག། ཧ་ལེ་ག་ཁེ་ཏེ་ན་དཔེར་ན་ང་དང་དག་ས་དེ་ནི་ག་ཁེ་ཏེ་ན་མི་ཡ་སྡུག་བསྔལ་མང་པོ་ང་དང་ཨ་ཟུག་དུར་རྒྱུན་ན་གྲངས་ཀ་རྒྱབ་ཙ་ན་ག་སྐྱེ་བའི་སྡུག་བསྔལ། རྒ་བའི་སྡུག་བསྔལ། ན་བའི་སྡུག་བསྔལ། འཆི་བའི་སྡུག་བསྔལ། གཉེན་སྡུག་པ་དང་བྲལ་བའི་སྡུག་བསྔལ། དགྲ་མི་སྡུག་པ་དང་འཕྲད་པའི་སྡུག་བསྔལ། འདོད་པའི་དངོས་པོ་དེ་ནི་བཙལ་ཀྱང་མ་རྙེད་པའི་སྡུག་བསྔལ། ད་ང་དང་མང་པོ་ཞིག་ཡོང་འདུག་ཧ་ལེ། འོ་ད་ཡོད་པ་སང་ན་དེ་ཀ་ན་ཁེ་ཏེ་ན་ང་དང་ཅི་ཆ་ནོག་ཟེར་ན་འཁོར་བའི་སྡུག་བསྔལ་ཡང་ཡང་བསམ་པའི་སྒོ་ན་ག་ཁེ་ཏེ་ན་ཚེ་ཕྱི་མ་ཡང་ཧ་ལེ་ག་དེ་འདི་ཟུག་གི་ཕུན་སུམ་ཚོགས་པའི་གནས་ལ་མ་ཆགས་ས་དེའང་འཁོར་བའི་གནས་ཡིན་པ་སང་ན་དེ་ལའང་ཞེན་པ་ལོག་སྟེ་འོ་ད་ཐར་པའི་གོ་འཕང་ཅིག་མ་ཐོབ་ན་ད་མ་ནི་མི་འགྲིག་འོ་ག་ནང་མི་འགྲིག་འོ་བསམ་སྟེ་ང་དང་བསམ་བློ་ཡོང་དགོས་ཤེས། ཐར་པའི་གོ་འཕང་ག་དོན་དུ་གཉེར་བའི་བསམ་བློ་ཡོང་དགོས་ཤེས་སི་ཐབས་ལམ་ག་ཟུག་ཞིག་བསྟེན་དགོས་ཟེར་ནང་འོ་ལས་འབྲས་མི་བསླུ་བ་བསམ་སྟེ་ཐར་པའི་གོ་འཕང་དོན་གཉེར་གྱི་བསམ་བློ་འཁོར་དགོས་ཤེས་སི་ཐབས་ལམ་ག་ཟུག་ཞིག་ཡོང་འདུག། འཁོར་བའི་སྡུག་བསྔལ་བསམ་པའི་སྒོ་ན་བདེན་པ་ཕྱི་མའི་སྣང་ཤས་ལྡོག་ཚུལ་པོ་ག་ཟུག་ཞིག་ཡོང་དགོས་འདུག། འོ་དེ་ང་དང་ཐབས་ལམ་ལ་འབད་དེ་བརྩོན་ཏེ་བདེན་པ་ང་དང་ངེས་འབྱུང་རྣམ་པར་དག་པ་སྐྱེ་ཅེས་སི་ཐབས་ལ་བརྩོན་དགོས་ཤེས་པོ་ཁག་ཅན་ཆ་རུག་ཟེར་ཏེ་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།